ຂ່າວປາງຕຶກໄທດັງກຳປູເຈຍນັ້ນ ກົ້ນຊຶກຝ່າຍກຳປູເຈຍຕົກຊຸມ 500 ປາຍ. ປາງຕຶກອັນເປັນຢູ່ຈ້ອມແດນດິນເມືອງໄທ ແລະ ເມືອງກຳປູເຈຍ ຫຶງນັ້ນມາວົງປາຍນັ້ນ ກົ້ນຊຶກສອງຝ່າຍລູ້ຕາຍບາດເຈັບນຳ, ຝ່າຍກຳປູເຈຍເຢແຄນຕາຍນຳເລີເສ ຕົກຊຸມກວ່າ 505 ກໍວ່າໃນ. ເຈົ້າຊຶກຫຼວງ ລາລິດຊາ ສຸກສຸວານົນ ຜູ້ຂັນປາກຕັບເນີລິນ ໝອກລາດກວ່າທີ່ປາງສັບແລງແຈ້ງເຂົ້າວັນທີ 15 12 ເດືອນ ປີ 2025 ໃນວ່າ ໃນປາງຕຶກແຕ່ເອົາວັນທີ 8 ເຖິງວັນທີ 15 ເດືອນ 12 ຕາເຂົ້າຕັ້ງ 8 ວັນໃນ ຝ່າຍຕັບຊຶກໄທຊິມເອົາໄລ່ຕັບປາງຊາວກຳປູເຈຍ 82 ຕີ, ລົດໝາກລົງມໍທາ PM21 ໜຶ່ງອັນ, ກາກັບເຫຼັກ 12 ລຳ, ກາຕາງໝາກມືດຢືນຍາມ 10 ລຳ, ເຄື່ອງກອງກາງລົງອັນຢື້ຕັ້ງໄກເຈັດເລົາ, ເຄື່ອງຢາໂດຣນຫ້າອັນ, ໂດຣນ 175 ລຳ, ຢາແລ້ວໄລ່ເສົາສົ່ງສັນຍານຫ້າຫຼັກ, ກົ້ນຊຶກຝ່າຍກຳປູເຈຍຕົກຊຸມກວ່າ 505 ກໍ, ຕໍ່ຫຼຽວໃນຍັງເປັນອັນໄລ່ຮູ້ຈ້ອມກ້ວຍ ອັນຢືນອຳເຖິງໄລ່ກໍອັບເຕມີຢູ່ວ່າໃນ. ຝ່າຍຊຶກໄທໃນກໍຕັ້ງແຕ່ວັນທີ 8 ເຖິງວັນທີ 15 ເດືອນ 12 ໃນ ກົ້ນຊຶກອັນໄລ່ຕົກຊຸມກວ່າມີ 17 ກໍ, ອັນບາດເຈັບມີ 327 ກໍວ່າໃນ. ຄົນເມືອງໄລ່ລູ້ຕາຍກວ່າອຳຍອມແປດກໍ ເຈີເຂົານັ້ນອຳໄລ່ລູ້ຕາຍຍ້ອນຈາກໝາກເຕີໃສ່ກຳຊື່ກໍ ກຳພອງກໍໄລ່ລູ້ຕາຍກວ່າຍ້ອນຕັ້ງເປັນ ພອງຕຶກໄປເພປາງຕຶກ ມັງເຈີແຕ້ຍາມໝາກກອງເສລູ້ຕາຍກວ່າໃນເຍົາ. ຍ້ອນປາງຕຶກແດນດິນໄທກຳປູເຈຍປອກກຳສອງໃນປີ 2025 ໃນ ເມື່ອແຕ່ມັນເມື່ອວັນທີ 8 ນັ້ນ ເປັນຢູ່ຈ້ອມແດນດິນສີ່ເຈຕອນກ້ວຍ ເຖິງມາວັນມື້ໃນໄລ່ລາມແຜ່ຈອດກວ່າເຈັດເຈຕອນ ເມືອງໜັງສຸລິນ, ອຸບົນລາຊະທານີ, ສີສະເກດ, ບຸລີລຳ, ຈັນທະບູລີ, ສະແກ້ວ, ຕຣາດ ເຈັມເຈີໃນໃນເຍົາ. ເຈົ້າໜ້າທີ່ໄທໄລ່ປືດເຜີຍໄວ້ປາງໄປເພທັງເສັງ 970 ຕີ, ຄົນເມືອງ 200,000 ປາຍຊ່ອນໂຮມຢູ່ໄວ້. ກຳພອງແຕ້ໄປກວ່າຢູ່ຈ້ອມພີ່ນ້ອງໃຜມັນ ຕ່າງທີ່ສີ່ຫຼຽນອັນໂຫແສນມັນເມືອງໃນໜັງເກົ່າ. ຕັງເມືອງກຳປູເຈຍໃນກໍ ຄົນເມືອງອັນໂຫແສນໄລ່ໄປເພປາງຕຶກ. ຈ້ອມໜັງຂ່າວເງົາເມືອງໄທເຂົາ ຄາດລາມແຕ້ຈຶ່ງ ຄົນເມືອງທັງສອງຜາງເມືອງອັນໄລ່ໄປເພປາງຕຶກໃນອັບເຕມີເຖິງ 700,000 ກໍເຍົາວ່າໃນ. ໃນວັນທີ 16 12 ເດືອນ ປີ 2025 ໃນກໍປາງຕຶກຕຶກສືບເປັນຮາວແຮງ. ຜູ້ຂັນປາກພ້ອງລົງພາຍນອກເມືອງເມືອງໄທລາດວ່າ ຍາມຫຼຽວຝ່າຍກຳປູເຈຍລາດວ່າ ໃຄ່ອຸບໂອ້ລອງກຶດຕຶກຢື້ກັນ, ບໍ່ມີໃຈໃຄ່ກຶດຢື້ກັນແຕ້ຢູ່ຈຶ່ງ ຍ້ອນເປີຝ່າຍກຳປູເຈຍປືດປາງຕຶກອ່ອນຕັ້ງແລ ຫຼູອອກລິກປືນເຜົາລອງກຶດຢື້ ບໍ່ເຍົາ ໃຫ້ກຶດຢື້ກຳຫຼຽວ ກຶດແຕ້ໆ ກຶດຕາເສ ຊ້ຳເຕໄລ່ພຽວແປດຄືນໝາກອັນຫ່າງກາງໄວ້ ໃຫ້ໝົດເສັງ. ເມື່ອກາປົນມາ ລາດເຍົາອຳເຮັດຈ້ອມລົງລາຍມືລິກໂຮມໝາຍເຍົາ ລາດມິວໜຶ່ງເຮັດມິວໜຶ່ງວ່າໜັງໃນ ແລະ ຮູ້ຈ້ອມຂໍ້ມູນຂ່າວເງົາຫາງສຽງໃຕ້ອອກແນມີໄວ້ໜັງໃນຄ່າ. ອໍ ເໝົາສູງດັງເສັງຄ່າ.